ໂຫດມາກທຸກຄົນ, ໂຫດຈິງໆ. F-16 ຂອງກອງທັບອາກາດໄທ ບິນລັດຟ້າໄປໄກເຖິງອອສເຕຣເລຍ ເພື່ອຮ່ວມການຝຶກຄັ້ງຍິ່ງໃຫຍ່. ເຫັນຄລິບແລ້ວທຸກຄົນ, ມີຫຼາຍສິ່ງຫຼາຍຢ່າງທີ່ແບບຢາກຈະໃຫ້ທຸກຄົນໄດ້ເບິ່ງນະ ກັບການບິນໄປຫຼາຍພັນກິໂລ ຂ້າມທະວີບກັນເລີຍ ໄປທີ່ອອສເຕຣເລຍທຸກຄົນ. ເປັນເຄື່ອງບິນລົບ F-16 ຂອງກອງທັບອາກາດໄທທຸກຄົນ. ມື້ນີ້ຈັດໃຫ້ທຸກຄົນໄດ້ເບິ່ງວ່າການຝຶກຄັ້ງນີ້ຈະສຳຄັນຂະໜາດໃດ ແລະ ເປັນທີ່ຈັບຕາມອງຂະໜາດໃດທຸກຄົນ. ກ່ອນຈະໄປຊົມຄລິບ ຂໍກຳລັງໃຈແດ່ ຊ່ວຍກົດຕິດຕາມ ກົດໄລ ກົດແຊ ໃຫ້ຊ່ອງຂອງຄຸນພິມເດີທຸກຄົນ. ຊ່ວງນີ້ກໍຍອດວິວຕົກ ຕົກ ບໍ່ຮູ້ວ່າເກີດຫຍັງຂຶ້ນນະ. ພະຍາຍາມຊອກຄລິບດີໆມາໃຫ້ທຸກຄົນໄດ້ເບິ່ງ ແລ້ວກໍເປັນເລື່ອງລາວໃໝ່ໆ ກໍຍັງບໍ່ໄດ້ຄືເກົ່າ. ຈັ່ງໃດກໍຊ່ວຍສະໜັບສະໜູນບ່າວພິມຄືເທົ່າທີ່ເຄີຍທຳມາເດ້ນະທຸກຄົນ, ກໍຄືເບິ່ງຄລິບເບິ່ງໂຄສະນາໃຫ້ແດ່ເດີ. ຂອບພະຄຸນຫຼາຍໆ. ມາ ດຽວເຮົາໄປເບິ່ງຄລິບກັນທຸກຄົນວ່າ F-16 ຂອງໄທບິນຂຶ້ນທ້ອງຟ້າແລ້ວຈະເທ່ຂະໜາດໃດ ພ້ອມກັບພິເສດມີການເຕີມນ້ຳມັນໂຊຢູ່ກາງອາກາດອີກທຸກຄົນ. ໄປ ທຸກຄົນ ກ່ອນຈະໄປເບິ່ງ ກໍຄືນີ້ເລີຍ ເລື່ອງຂອງ F-16 ມື້ນີ້ທຸກຄົນ ບໍ່ໄດ້ນຳສະເໜີມານານແລ້ວ. ລ່າສຸດກໍມີການບິນລັດຟ້າໄປທີ່ອອສເຕຣເລຍ ເພື່ອຮ່ວມການຝຶກທາງອາກາດນັ້ນເອງທຸກຄົນ. ເຊິ່ງວ່າການໄປຄັ້ງນີ້ທຸກຄົນ ຢາກຈະໃຫ້ທຸກຄົນໄດ້ເບິ່ງວ່າ ມັນຍິ່ງໃຫຍ່ຂະໜາດໃດທຸກຄົນນະ, ເລື່ອງຂອງການຝຶກຮ່ວມລະຫວ່າງໄທ ແລ້ວກໍອີກຕື່ມຫຼາຍປະເທດທີ່ມີການບິນລັດຟ້າໄປຄວາມໄກທຸກຄົນ ຢູ່ທີ່ 5,000 ກິໂລເມດນະ ກັບການບິນຂຶ້ນທ້ອງຟ້າ ທະເຍີທະຍານຂຶ້ນທ້ອງຟ້າທຸກຄົນ. ເຊິ່ງວ່າກອງທັບອາກາດໄທສ້າງປະຫວັດສາດໜ້າໃໝ່ໃນພາລະກິດລະດັບໂລກ ເຜີຍພາບສຸດປະທັບໃຈ ຂະນະນຳເຄື່ອງບິນຂັບໄລ່ F-16 MLU ອອກເດີນທາງມຸ່ງໜ້າສູ່ເມືອງດາວິນ ເຄືອລັດອອສເຕຣເລຍ ເພື່ອເຂົ້າຮ່ວມການຝຶກຜະສົມທາງອາກາດນານາຊາດນະທຸກຄົນ. ຊຶ່ງຖືເປັນໜຶ່ງໃນການຝຶກທາງອາກາດທີ່ວ່າມີຄວາມສົມຈິງ ແລະ ມີຂະໜາດໃຫຍ່ທີ່ສຸດໃນໂລກນະທຸກຄົນ. ນີ້ແຫຼະຄືສິ່ງທີ່ເມືອງໄທຈັດໄປໃນຮອບນີ້ທຸກຄົນ. ຫຼາຍຄົນໄດ້ເຫັນແລ້ວກໍຄົງຈະດີອົກດີໃຈກັນນະທຸກຄົນ. ດຽວທຸກຄົນກໍຈະໄດ້ເຫັນການເຕີມນ້ຳມັນພີ່ນ້ອງ. ນີ້ແຫຼະທຸກຄົນ ກໍຄືເມື່ອກີ້ກໍເຫັນຄລິບການເຕີມນ້ຳມັນຢູ່ເທິງອາກາດແລ້ວ ຖືວ່າເຫັນແລ້ວກໍ ໂອ້ໂຫ ຂໍຊື່ນຊົມຈິງວ່າເກັ່ງມາກນະທຸກຄົນ. ມີການເຕີມນ້ຳມັນໃສ່ເຄື່ອງບິນ F-16 ກາງອາກາດໂຊນານາຊາດກັນເລີຍ ວ່ານັກບິນຂອງໄທເກັ່ງຂະໜາດໃດທຸກຄົນ. ການຂຶ້ນສູ່ທ້ອງຟ້າໃນຄັ້ງນີ້ກໍຖືວ່າສົ່ງສຽງຄຳລາມໄປທົ່ວກັນເລີຍນະທຸກຄົນ. ເຊິ່ງວ່າຫຼາຍຄົນກໍໃຫ້ຄວາມສົນໃຈແຮງກັບເລື່ອງນີ້ທຸກຄົນ. ແລ້ວກະການເດີນທາງໃນຄັ້ງນີ້ ມັນບໍ່ແມ່ນເລື່ອງງ່າຍເລີຍທຸກຄົນ ເພາະວ່າມັນເປັນພາລະກິດທີ່ວ່າໃຊ້ໄລຍະການບິນນີ້ແບບລວມໄລຍະທາງຢູ່ທີ່ 2,761.6 ໄມລ໌ທະເລ ຫຼື ປະມານ 5,112.48 ກິໂລເມດ. ຄວາມສຳເລັດຂອງພາລະກິດນີ້ກະເກີດຂຶ້ນໄດ້ຈາກການບູລະນາການຮ່ວມກັນລະຫວ່າງກອງທັບມິດປະເທດນະທຸກຄົນ, ໂດຍໄດ້ຮັບການສະໜັບສະໜູນຈາກການເຕີມເຊື້ອເພີງກາງອາກາດ Air to Air ນະທຸກຄົນ ຈາກກອງທັບອາກາດສິງກະໂປ. ເມື່ອກີ້ກໍເຕີມໃຫ້ທຸກຄົນໄດ້ເບິ່ງແລ້ວວ່າໂຫດຂະໜາດໃດທຸກຄົນ. ເຊິ່ງວ່າກອງທັບອາກາດຂອງໄທກໍນຳເຄື່ອງບິນຂັບໄລ່ F-16 MLU ອອກເດີນທາງສູ່ເມືອງດາວິນ ລັດອອສເຕຣເລຍນະທຸກຄົນ. ເປັນການຝຶກເຂົ້າຮ່ວມທາງອາກາດທີ່ວ່າໃຫຍ່ທີ່ສຸດ ແລ້ວກໍສົມຈິງທີ່ສຸດ. ເຊິ່ງວ່າເຄື່ອງບິນຂັບໄລ່ ຫຼືວ່າເຄື່ອງບິນ F-16 ຂອງໄທກໍ ໂອ້ໂຫ ງາມນະທຸກຄົນ. ເພາະວ່າບ່າວພິມບໍ່ແນ່ໃຈວ່າເປັນລາຍໃໝ່ຫຼືບໍ່ ເພາະວ່າຢູ່ດ້ານປີກຫາງຂອງເຄື່ອງບິນລຸ້ນນີ້ກໍຈະເປັນເໝືອນກັບຫົວຂອງງູເຫົ່າທຸກຄົນ, ຫົວຂອງງູເຫົ່າທີ່ວ່າດຸຮ້າຍເລີຍແຫຼະນະ. ຖືວ່າເປັນເຄື່ອງບິນທີ່ແບບຫຼາຍຄົນໃຫ້ຄວາມສົນໃຈ ແລ້ວກະຫຼາຍຄົນຢ້ານກົວຢູ່ແລ້ວນະ. ເວລາຂຶ້ນບິນແຕ່ລະທີກໍສົ່ງສຽງຄຳລາມໄປທົ່ວເວຫາ. ນີ້ເລີຍທຸກຄົນ ໜ້າຕາຂອງເຄື່ອງບິນ F-16 ຂອງເມືອງໄທ. ການຝຶກຄັ້ງນີ້ກໍຄົງຈະ ໂອ້ໂຫ ຍິ່ງສ້າງຄວາມເຂັ້ມແກ່ງນະ ໃຫ້ກັບກອງທັບອາກາດໄທແນ່ນອນນະ ກັບການບິນເຂົ້າໄປຮ່ວມໃນຄັ້ງນີ້. ເຊິ່ງວ່າການບິນໄປຄັ້ງນີ້ກໍ ແນ່ນອນຢູ່ແລ້ວວ່າຕ້ອງຖືກຈັບຕາມອງແນ່ນອນທຸກຄົນ ຈາກຫຼາຍໆທີ່. ນີ້ ເຊື່ອວ່າອອສເຕຣເລຍກໍຖືວ່າເປັນພັນທະມິດທີ່ວ່າດີຢູ່ແລ້ວນະ ກັບເມືອງໄທ. ເຊື່ອວ່າການເຂົ້າໄປຝຶກໃນຄັ້ງນີ້ກໍ ໂອ້ໂຫ ບໍ່ຢາກຈະພູດເຖິງເລີຍວ່າຈະໂຫດຂະໜາດໃດ ຫຼັງຈາກທີ່ວ່າຝຶກກັບມາທຸກຄົນ. ນັກບິນແຕ່ລະຄົນກໍຖືວ່າມີຄວາມແຂງແກ່ງ ຝີມືຖືວ່າລະດັບໂລກຢູ່ແລ້ວ ກັບຄົນທີ່ວ່າຂັບເຄື່ອງບິນ F-16 ຂອງໄທ. ກໍນີ້ແຫຼະທຸກຄົນ ເຊິ່ງວ່າເປັນການຝຶກປະຕິບັດການທາງອາກາດທີ່ແບບຜະສົມຂະໜາດໃຫຍ່ທີ່ສຸດນະທຸກຄົນໃນໂລກ ແລ້ວກໍການຝຶກປ້ອງກັນທາງອາກາດ ເຊິ່ງວ່າກອງທັບອາກາດອອສເຕຣເລຍເປັນເຈົ້າພາບຈັດຂຶ້ນຢ່າງຕໍ່ເນື່ອງຕັ້ງແຕ່ປີ ຄ.ສ. 1987 ໂດຍເຊີນກອງທັບອາກາດຈາກປະເທດພັນທະມິດເຂົ້າຮ່ວມກຳລັງ ນະ ຖານທັບອາກາດດາວິນນະທຸກຄົນ ແລະ ຖານທັບອາກາດຕິນດໍ ເພື່ອຝຶກປະຕິບັດການພາລະກິດໂຈມຕີທາງອາກາດເຊີງລຸກ ແລະກໍການປ້ອງກັນເປົ້າໝາຍ. ນີ້ແຫຼະທຸກຄົນ ຄືສິ່ງທີ່ວ່າກອງທັບໄທກຳລັງໄປຮ່ວມຝຶກໃນຄັ້ງນີ້ທຸກຄົນ. ຖ້າວ່າຈົບພາລະກິດຄັ້ງນີ້ກໍຄົງຈະຍິ່ງໂຫດກວ່າເດີມນະ ຍິ່ງໂຫດກວ່າເດີມແນ່ນອນ. ການຝຶກຄັ້ງນີ້ກໍບໍ່ແມ່ນທຳມະດາ ເປັນລະດັບໂລກກັນເລີຍນະທຸກຄົນ. ເຊິ່ງວ່າກອງທັບອາກາດປະເທດພັນທະມິດທີ່ວ່າເຂົ້າຮ່ວມນີ້ກໍມີຫຼາກຫຼາຍປະເທດກັນເລີຍນະທຸກຄົນ ມີທັງຍີ່ປຸ່ນ ເກົາຫຼີ ມີອີກຕື່ມຫຼາຍປະເທດນະ ຕາມທີ່ວ່າພິມໄດ້ຮູ້ມາພໍປະມານທຸກຄົນ. ເຊິ່ງວ່າອັນນີ້ກໍຖືວ່າຈັດມາຕັ້ງແຕ່ປີ 1987 ແລ້ວ ອັນນີ້ 81 1981. ຄິດໄລ່ເອງທຸກຄົນວ່າຈັກປີແລ້ວທີ່ວ່າມີການຝຶກຮ່ວມກັນແບບນີ້ນະ. ຖືວ່າເຄື່ອງບິນຂັບໄລ່ແຕ່ລະປະເທດ ເຄື່ອງບິນລົບແຕ່ລະປະເທດຂຶ້ນສູ່ເວຫາພ້ອມກັນນີ້ ມັນຈະໂຫດຂະໜາດໃດທຸກຄົນ. ນີ້ ມາເບິ່ງການລຽງລຳດັບທຸກຄົນ. ມີທັງຂອງໄທ ເຫັນບໍ່? ຂອງໄທຈະມີເໝືອນກັບຫົວພະຍາງູເຫົ່ານະທຸກຄົນ ບິນຕິດຢູ່ດ້ານຫຼັງ ມີການເພັ້ນ ເຫັນບໍ່? ດ້ານປີກຫຼັງທຸກຄົນ ເປັນເໝືອນກັບຫົວພະຍາງູເຫົ່າ. ດຽວເບິ່ງໃກ້ໆເລີຍທຸກຄົນ. ໂອ້ໂຫ ໂຫດມາກ ທຸງຊາດໄທຕິດ. ແຕ່ລະລຳກໍຈະມີການເພັ້ນລາຍແບບແຕກຕ່າງກັນນະ. ບາງລຳກໍຈະເປັນເໝືອນກັບຫົວນົກອິນຊີ ແລ້ວກໍອີກຕື່ມຫຼາຍຢ່າງເລີຍນະ ທີ່ວ່າມີການເພັ້ນເຂົ້າໄປໃນທັງກິບເພັ້ນແດ່ ແລ້ວກໍ F-16 ແດ່ ທີ່ມີການເພັ້ນລາຍເຂົ້າໄປເປັນເອກະລັກຂອງໄທໄປເລີຍ. ຕໍ່ໄປນີ້ກໍຄົງຈະແບບ ກັບມາເຖິງໄທກໍຄົງຈະຝີມືແບບໂຫດຫ້ຽມກວ່າເກົ່ານະ ກັບກອງທັບອາກາດໄທທີ່ວ່າສົ່ງນັກບິນໄປຝຶກ ແລ້ວກໍໃຊ້ເຄື່ອງບິນຂອງກອງທັບຕົວເອງບິນຂ້າມໄປເລີຍນະ 5,000 ກວ່າກິໂລທຸກຄົນ ໄກມາກນະ. ແລ້ວກໍມີການໂຊເຕີມນ້ຳມັນກາງອາກາດ ໂຊຝີມືໃຫ້ດູເລີຍວ່າການເຕີມນ້ຳມັນກາງອາກາດນີ້ມັນບໍ່ແມ່ນເລື່ອງງ່າຍໆນະທຸກຄົນ. ນັກບິນແຕ່ລະຄົນຄົງຈະຝຶກໜັກກັນມາກໆ ແລ້ວກໍອົດຫຼັບອົດນອນ ຮຽນຮູ້. ແຕ່ນີ້ກໍຄືກອງທັບອາກາດໄທຈັດໃຫ້ດູແລ້ວວ່າການເຕີມນ້ຳມັນກາງອາກາດໄມ່ໃຊ່ເລື່ອງຍາກເລີຍສຳລັບທະຫານອາກາດໄທທີ່ວ່າເປັນນັກຂັບເຄື່ອງບິນ F-16 ແລ້ວກໍກິບເພັ້ນທຸກຄົນ ໂຊໃຫ້ໂລກໄດ້ຮູ້ເລີຍວ່າຝີມືຂອງນັກບິນອາວະກາດໄທບໍ່ໄດ້ນ້ອຍໜ້າໃຜຢູ່ແລ້ວ. ທຸກຄົນ ອັນນີ້ກໍລໍຖ້າຕິດຕາມຕໍ່ໄປວ່າຈະໂຫດຂະໜາດໃດ ຫຼັງຈາກທີ່ພວກເຂົາກັບມານະ ເສັດພາລະກິດການຝຶກຮ່ວມທາງອາກາດຄັ້ງນີ້ທີ່ວ່າໃຫຍ່ທີ່ສຸດໃນໂລກ ແລ້ວກໍມີຫຼາກຫຼາຍປະເທດເຂົ້າຮ່ວມນະທຸກຄົນ. ມື້ນີ້ກໍພໍປະມານທຸກຄົນ. ຂອບຄຸນຫຼາຍໆທີ່ວ່າຊ່ວຍກົດຕິດຕາມ ກົດໄລ ກົດແຊໃຫ້ຊ່ອງຄົນພິມເດີທຸກຄົນ. ພະຍາຍາມອັບເດດສິ່ງໃໝ່ໃຫ້ທຸກຄົນໄດ້ເບິ່ງ. ຊ່ວງນີ້ກໍຍອມຮັບເລີຍວ່າ ຄ່ອນຂ້າງຈະທໍ້ທຸກຄົນ ຍອດວິວບໍ່ຂຶ້ນ. ຍັງໄງກໍຂໍເປັນກຳລັງໃຈໃຫ້ບ່າວພິມເດີ ຊ່ວຍເບິ່ງຄລິບ ເບິ່ງໂຄສະນາ ກົດໄລ ກົດແຊ ດູຄລິບບ່າວພິມເຍີະໆທຸກຄົນ. ຂອບພະຄຸນຫຼາຍໆ.